ပါ။ ကျွန်တော်ရို့ Arakan Princess Media ကနီ 2025 ခုနှစ် နိုဝင်ဘာလ 4 ရက်နေ့ ညစာဖက် သတင်းအစီအစဉ်က ပြန်လည်ကြိုဆိုပါရေ။ ဒီနေ့ ညစာဖက် သတင်းအစီအစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွန် စံသိန်းတို့က ပြောပြပီးလားဖို့စွာ ဖြစ်ပါရေ ။ ဟုတ်ပါရေ မစံသိန်းတို့။ ဒီနေ့ ညစာဖက်မှာ နားထောင်ကြရဖို့ ပြည်တွင်းသတင်းတိကတော့ ကျောက်ဖြူမှာ သုံးချင်တဲ့ စစ်ဘေးရှောင်တို့အတွက် စားနပ်ရိက္ခာနဲ့ အနွေးထည်တိ လိုအပ်လို့ ဟိနေပါရေ။ အာရက္ခပြည်မှာ ဧရာဝတီ နီရာကွက်ပြီးကေ မိုးကီဖို့ ဟိနေပါရေ။ ဆက်လက်ပြီးကေ အာရက္ခပြည်မှာ အာရက္ခပြည်သူ့ကျန်းမာရေးဌာနက အချစ်သူငယ်တို့ကို ကာကွယ်ဆေး ထိုးနှံပီးလို့ ဟိနေတဲ့ သတင်းတိပါ။ မစံသိန်းတို့ဘက်က ဟိနေတဲ့ ပြည်ပသတင်းတိကိုလည်း တစ်ခေါက်လောက် ပြောပြပီးပါနော် ။ ဟုတ်ပါရေ ကိုထွန်းစံအောင်။ ကျွန်မတို့ ကျောက်ဖြူမှာ သုံးချင်တဲ့ စစ်ဘေးရှောင်တို့အတွက် စားနပ်ရိက္ခာနဲ့ အနွေးထည်တိ လိုအပ်လို့ ဟိနေတဲ့ သတင်းပါ။ ကျောက်ဖြူမြို့နယ်က စစ်ဘေးရှောင်စခန်းအသီးသီးမှာ ခိုလှုံနေကြတဲ့ သုံးချင်တဲ့ စစ်ဘေးရှောင်တို့အတွက် စားနပ်ရိက္ခာနဲ့ အနွေးထည် ပုဆိုးတိ လိုအပ်နေရေလို့ စစ်ဘေးရှောင်စခန်း တာဝန်ရှိသူတို့က ပြောပါရေ။ ကျောက်ဖြူမှာ အကြမ်းဖက် စစ်ကော်မရှင်တပ်က ဒေသခံပြည်သူတို့ နီထိုင်ရာ မြို့ရွာတိကို လေကြောင်းက ဗုံးကြဲတိုက်ခိုက်စွာ လက်နက်ကြီးတိနဲ့ ပစ်ခတ်စွာတိကြောင့် စစ်ဘေးရှောင် 20,000 ကျော်မှာ နေရပ်ကို မပြန်နိုင်သေးပဲ စစ်ဘေးရှောင်စခန်းတိ အပါအဝင် ဘေးလွတ်ဖို့ နေရာတိမှာ ဆက်ပြီး တိမ်းရှောင်လို့ ဟိနေကြရစွာပါ။ ယင်းစစ်ဘေးရှောင်တိထဲက အများစုမှာ စစ်ဘေးရှောင်လာလကပါ အဝတ်တစ်ထည် ကိုယ်တစ်ခုနဲ့ ထွက်ပြေးလာကြရစွာကြောင့် လက်ဟိ ဆုံးလာရ ဖြစ်တဲ့အတွက် အရှက်ဒဏ်ကို ခံစားနေကြရစွာကြောင့် ပုဆိုးနဲ့ အနွေးထည်တိ လိုအပ်နေပြီး အလုပ်အကိုင် ရှားပါးမှု၊ ကုန်ဈေးနှုန်းတိ အဆမတန် မြင့်တက်မှုတိအပြင် အကူအညီ ထောက်ပံ့ရရှိမှု နည်းပါးစွာတိကြောင့် စားရေးသောက်ရေး အခက်အခဲ ကြုံနေကြရတဲ့အတွက် စားနပ်ရိက္ခာတိ လိုအပ်နေရေလို့ စစ်ဘေးရှောင်စခန်း တာဝန်ရှိသူတိက ပြောဆိုထားစွာပါ။ ယင်းအပြင် ယင်းစစ်ဘေးရှောင်တို့ထဲက သက်ကြီးရွယ်အိုတိနဲ့ အချစ်သူငယ်တို့ အပါအဝင် ကိုယ်ဝန်ဆောင် အမျိုးသမီးတို့မှာလည်း ကျန်းမာရေး စောင့်ရှောက်မှုတိ လိုအပ်လို့ ဟိနေရေလို့ သိရပါရေ။ အကြမ်းဖက် စစ်ကော်မရှင်စွာ အာရက္ခပြည်မှာ အာရက္ခတပ်တော် AA နဲ့ တကျော့ပြန် တိုက်ပွဲဖြစ်ပွားခတဲ့ 2023 ခုနှစ် လကပါ လက်ဟိအချိန်ထိ တိုက်ပွဲနဲ့ မသက်ဆိုင်တဲ့ အရပ်သားပြည်သူတို့ နီထိုင်ရာ မြို့ရွာဒေသတိကို လေကြောင်းက ဗုံးကြဲစွာ လက်နက်ကြီးတိနဲ့ ရည်ရွယ်ချက်ဟိ ပစ်ခတ်တိုက်ခိုက်နေစွာတိကြောင့် အာရက္ခပြည်က သိန်းချီတဲ့ စစ်ဘေးရှောင်တို့မှာ လက်ဟိအချိန်ထိ နေရပ်ကို မပြန်နိုင်သေးပဲ ဘေးလွတ်ရာတိမှာ အခက်အခဲ မျိုးစုံနဲ့ နီထိုင်လို့ ဟိနေကြရစွာ ဖြစ်ပါရေ။ ဆက်လက်ပြီးကေ အာရက္ခပြည်မှာ ယခုရက်ပိုင်း နီရာကွက်ပြီးကေ မိုးကီဖို့ ဟိနေပါရေ။ လက်ဟိ အာရက္ခပြည် ကမ်းရိုးတန်းဒေသတိမှာ ဖြစ်ပေါ်နေတဲ့ လေဖိအားနည်းရပ်ဝန်း အရှိန်ကြောင့် အာရက္ခပြည်မှာ နောက် 2 ရက်အတွင်း နီရာကွက်ပြီးကေ မိုးကီနေရေလို့ မိုးလေဝသဌာနက ကနေ့ နိုဝင်ဘာလ 4 ရက်နေ့ ညစာမှာ သတင်းထုတ်ပြန်ပါရေ။ အာရက္ခပြည် ကမ်းရိုးတန်းဒေသတိမှာ ဖြစ်ပေါ်နေတဲ့ လေဖိအားနည်းရပ်ဝန်းစွာ ဆက်လက်တည်ဟိနေပြီးကေ ယင်းလေဖိအားနည်းရပ်ဝန်းစွာ မြောက် အနောက်မြောက်ဘက်သို့ ရွေ့လျားနေပနာ နိုဝင်ဘာလ 5 ရက်နေ့မှာ ဘင်္ဂလားပင်လယ်အော် အရှေ့မြောက်ဘက်နဲ့ ယင်းနဲ့ ဆက်စပ်လို့ဟိတဲ့ အာရက္ခကမ်းရိုးတန်းနဲ့ ဘင်္ဂလားဒေ့ရှ်နိုင်ငံ ကမ်းရိုးတန်းဒေသတိသို့ ဝင်ရောက်နေကြောင်း မိုးဇလက ခန့်မှန်းထားစွာပါ။ ယင်းလေဖိအားနည်းရပ်ဝန်း အရှိန်ကြောင့် အာရက္ခပြည်မှာ ဒီနေ့ကစလို့ နောက် 2 ရက်အတွင်း နီရာကွက်ပြီးကေ မိုးကီနေရေလို့ ဆိုပါရေ။ ယင်းအပြင် အာရက္ခပြည်မှာ မိုးတိမ်တောင် ဖြစ်ထွန်းမှုတိ အားကောင်းလို့ ဟိနေပြီးကေ ယင်းမိုးတိမ်တောင်တိ ရွေ့လျားရာ နေရာတစ်လျှောက်မှာ မိုးရွာသွန်းစွာနဲ့အတူ လေပြင်းတိုက်ခတ်စွာ မိုးထစ်ချုန်းရွာစွာ မိုးကြိုးပစ်စွာ လျှပ်စီးလက်စွာနဲ့ မိုးသီးကြွေစွာ စတဲ့ မိုးလေဝသ ဖြစ်စဉ်တိ ဖြစ်ပေါ်နေကြောင်းလည်း ထုတ်ပြန်ချက်မှာ ဖော်ပြထားပါရေ။ အာရက္ခပြည်မှာ အာရက္ခပြည်သူ့ကျန်းမာရေးဌာနက အချစ်သူငယ်တို့ကို ကာကွယ်ဆေး ထိုးနှံပီးလို့ ဟိနေပါရေ။ အာရက္ခပြည် မြို့ရွာတိမှာ အာရက္ခပြည်သူ့ကျန်းမာရေးဌာနစွာ အချစ်သူငယ်တို့ကို ကာကွယ်ဆေး ထိုးနှံပီးနေလို့ သိရပါရေ။ ယင်းပ ကာကွယ်ဆေး ထိုးနှံပီးစွာမှာ လသားအရွယ်ကစလို့ 2 နှစ်နဲ့ 5 လထိ အချစ်သူငယ်တို့ကို ထိုးပီးလို့ ဟိနေစွာပါ။ ထိုးပီးနေတဲ့ ဆေးတိမှာ JE ဂျပန်ဦးနှောက်ရောင် ကာကွယ်ဆေး၊ MMR ဝက်သက် ပချပ်ရောင် ကြက်သွပ် ကာကွယ်ဆေး၊ DPT ဆုံဆို့၊ ကြက်ညှာခရုဆို့ မေးခိုင် ကာကွယ်ဆေး၊ OPV ပိုလီယို အကျိုးသီရောဂါ ကာကွယ်ဆေး ပါဝင်တယ်လို့ သိရပါရေ။ ယင်းဆေးတိကို ပုံမှန်အားဖြင့် မွေးကင်းစ အရွယ်ကစလို့ 18 လအတွင်း ထိုးနှံပီးရစွာ ဖြစ်ပြီးကေ လက်ဟိမှာ ကာကွယ်ဆေးထိုးစွာက ကောင်းလိုက်လာတဲ့ အချစ်သူငယ်တို့ကိုပါ ထိုးနှံပီးနေရေလို့ ဆိုပါရေ။ အာရက္ခပြည်သူ့ကျန်းမာရေးဌာနစွာ အာရက္ခဒေသ မြို့ရွာတို့က အချစ်သူငယ်တို့ကို ကာကွယ်ဆေး ထိုးနှံမှုတိ ပြုလုပ်ပီးနေရေနည်းတူ စစ်ဘေးရှောင်စခန်းတို့က အချစ်သူငယ်တို့ကိုပါ ကာကွယ်ဆေး ထိုးနှံပီးလို့ ဟိနေကြောင်း သိရပါရေ။ ဟုတ်ပါရေ ကိုထွန်းစံအောင်။ အကျွန်မတို့ ရဟိနေတဲ့ သတင်းတိအထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ ကိုးကန့်ပြည်သူ့စစ်ခေါင်းဆောင်ဟောင်း ပီဆောင်းရှင် အပါအဝင် ရာဇဝတ်ဂိုဏ်းအဖွဲ့ ထိပ်ပိုင်းခေါင်းဆောင် ခုနစ်ယောက်ကို တရုတ်အစိုးရက သေဒဏ်ချမှတ်လိုက်ပါရေ။ မြန်မာပြည် ကိုးကန့်ဒေသမှာ ရာဇဝတ်မှုတိကို ကျူးလွန်ခတဲ့ ကိုးကန့်ပြည်သူ့စစ်ခေါင်းဆောင်ဟောင်း ပီဆောင်းရှင် အပါအဝင် ရာဇဝတ်ဂိုဏ်းခေါင်းဆောင် ခုနစ်ယောက်ကို ဒီနေ့ နိုဝင်ဘာလ 4 ရက်နေ့မှာ တရုတ်အစိုးရက သေဒဏ်ချမှတ်လိုက်တယ်လို့ တရုတ်အစိုးရပိုင် မီဒီယာတိက ဖော်ပြခဲ့ပါရေ။ မြန်မာပြည်မှာ အွန်လိုင်းငွေလိမ်မှု၊ လိမ်လည်မှု၊ လူသတ်မှုနဲ့ ထိခိုက်ဒဏ်ရာရစေမှု အပါအဝင် ရာဇဝတ်မှုတွေကို ကျူးလွန်နေတဲ့ အဓိက ရာဇဝတ်ဂိုဏ်းလေးခုထဲက တစ်ခုဖြစ်တဲ့ ပေစောက်ရှင် ရာဇဝတ်ဂိုဏ်း၏ ထိပ်ပိုင်းအဖွဲ့ဝင် ခုနစ်ယောက်ကို ကွန်တုံပြည်နယ်ဟိုင် ရှင်ကျန်းမြို့ ပြည်သူ့တရားရုံးက စီရင်ချက် ချမှတ်ခစွာ ဖြစ်ပါတယ်။ တရားရုံးက ရာဇဝတ်မှုတွေကို ကျူးလွန်ခကို သက်သေနှင့်တကွ ပြစ်မှုထင်ရှားစွာကြောင့် တရားခံငါးယောက်ဖြစ်တဲ့ ကိုးကန့်ခေါင်းဆောင်ဟောင်း ပေစောက်ရှင်၊ ပေရန်ဆန်း၊ ရန်လီရှင်၊ ဟူရှောက်ကျန်းနှင့် ရှီကွမ်ရီတို့ကို သေဒဏ်ချမှတ်ခစွာ ဖြစ်ပါတယ်။ ယင်းအတူ တခြားတရားခံနှစ်ယောက်ဖြစ်တဲ့ လီဖူစိုးနှင့် လီစက်တေတို့ကိုလည်း 2 နှစ် 15 ငန်း သေဒဏ်ချမှတ်ခစွာ ဖြစ်ပါတယ်။ ယင်းအပြင် တခြားရာဇဝတ်မှုကြီးတွေကို ကျူးလွန်ခတဲ့ တရားခံငါးယောက်ကို ထောင်ဒဏ်တစ်သက်တစ်ကျွန်းနှင့် တခြားတရားခံကိုးယောက်ကို ထောင်ဒဏ် 3 နှစ်ကနေ အနှစ် 20 အထိ အသီးသီး ချမှတ်ခပါတယ်။ သေဒဏ်နှင့် ထောင်ဒဏ်ချမှတ်ခံရတဲ့ ရာဇဝတ်သားတိ၏ ပိုင်ဆိုင်မှုတိကိုလည်း တရားရုံးက သိမ်းယူခပါတယ်။ တရားရုံး၏ အဆိုအရ သေဒဏ်ချမှတ်ခြင်းကို ခံခရတဲ့ ကိုးကန့်ပြည်သူ့စစ်ခေါင်းဆောင်ဟောင်း မိသားစုတိစွာ ကိုယ်ပိုင်လက်နက်ကိုင်အဖွဲ့ ဖွဲ့စည်းထားပနာ ရာဇဝတ်မှုတိကို ဆက်တိုက်ဆိုတဲ့ပိုင် ကျူးလွန်ခရေလို့ သိရပါတယ်။ ရာဇဝတ်မှုတိအနေနဲ့ အွန်လိုင်းငွေလိမ်မှုလုပ်ငန်းတိကို ချုပ်ကိုင်လုပ်ဆောင်မှု၊ ကာစီနိုလောင်းကစားရုံတိ ထူထောင်ပြီးကေ လူသတ်မှု၊ ထိခိုက်ဒဏ်ရာရစေမှု၊ ပြန်ပေးဆွဲမှု၊ ငွေညှစ်မှု၊ ပြည့်တန်ဆာလုပ်ငန်း လုပ်ကိုင်မှု၊ နယ်နိမိတ်ဖြတ်ကျော် ရာဇဝတ်မှုတိကို ကျူးလွန်မှုတိကနေ စုစုပေါင်း ခန့်မှန်းခြေအားဖြင့် ယွမ် 29 ဘီလီယံလောက် ရဟိန်းခရေလို့ တရားရုံးက ဆိုပါတယ်။ ယင်းရာဇဝတ်မှုတိကြောင့် တရုတ်နိုင်ငံသား ခြောက်ယောက် သေဆုံးပနာ တစ်ယောက် သေကောက်ကြံစေလောက်ပြီးကေ တခြားလူအများအပြားမှာလည်း ထိခိုက်ဒဏ်ရာရဟိန်းမှုတိ ဖြစ်ပေါ်ခပါတယ်။ ယင်းပေစောက်ရှင်ကို 1949 ခုနှစ်မှာ ကိုးကန့်ဒေသအတွက် မွီးဖွားခစွာ ဖြစ်ပြီးကေ 2010 ရွေးကောက်ပွဲမှာ ကြံ့ခိုင်ရေးပါတီ ကိုယ်စားပြုပနာ လောက်ကိုင်အမတ်အဖြစ် ဝင်ရောက်ယှဉ်ပြိုင် အနိုင်ရခပြီးကေ ကိုးကန့်ကိုယ်ပိုင်အုပ်ချုပ်ခွင့်ရအဖွဲ့၏ ခေါင်းဆောင်အဖြစ် သမ္မတဦးသိန်းစိန်ကနေ ဆက်လက်ခန့်အပ်ခစွာ ဖြစ်ပါတယ်။ ယင်းနောက်စလို့ ပေစောက်ရှင်စွာ မြန်မာစစ်တပ်၏ ထောက်ပံ့မှုနှင့် ဩဇာအာဏာ ကြီးမားခပနာ ရာဇဝတ်ပြစ်မှုကြီးတိကို ကျူးလွန်ခစွာလည်း ဖြစ်ပါတယ်။ ဆက်လက်ပြီးကေ ဘင်္ဂလားဒေ့ရှ်နိုင်ငံမှာ သွေးလွန်တုပ်ကွေးဖြစ်လို့ လူငါးယောက် သေဆုံးပြီးကေ 1162 ယောက် ဆေးရုံတင်ထားရရေလို့ သိရပါတယ်။ ဘင်္ဂလားဒေ့ရှ်နိုင်ငံမှာ သွေးလွန်တုပ်ကွေးရောဂါကြောင့် နိုဝင်ဘာလ 3 ရက်နေ့ တရက်တည်းအတွင်းမှာပင် လူငါးယောက် သေဆုံးခပြီးကေ 1162 ယောက်ကို ဆေးရုံတင်ထားရရေလို့ The Daily Star က ဖော်ပြထားပါတယ်။ ဘင်္ဂလားဒေ့ရှ်နိုင်ငံမှာ ခြင်ကနေတဆင့် ဖြစ်ပွားရေ ကူးစက်ရောဂါကြောင့် သေဆုံးရေလူ စုစုပေါင်း ဒေနှစ်အတွင်းမှာပင် 283 ယောက်အထိ ဟိန်းလာပြီးကေ ဆေးရုံတင်ထားရရေ လူနာပေါင်း 1162 ယောက် ဟိန်းလာပနာ စုစုပေါင်း ကူးစက်ခံရရေလူ 71685 ယောက်အထိ ဟိန်းပြီးကေ သွေးလွန်တုပ်ကွေးရောဂါစွာ ပိုလို့ဆိုးလာကြောင်းကို ကျန်းမာရေးညွှန်ကြားမှုဦးစီးဌာနက သိရပါတယ်။ ယင်းကျန်းမာရေးညွှန်ကြားမှုဦးစီးဌာန၏ အစီရင်ခံစာအရ ဒေခုနှစ် လူနာတိထဲက 62.1 ရာခိုင်နှုန်းမှာ အမျိုးသားတိ ဖြစ်ပြီးကေ 37.6 ရာခိုင်နှုန်းမှာတော့က အမျိုးသမီးတိ ဖြစ်ကြောင်းနှင့် သေဆုံးရေလူတိအထဲက 53.4 ရာခိုင်နှုန်းမှာ အမျိုးသားတိ ဖြစ်ပနာ 46.6 ရာခိုင်နှုန်းမှာတော့က အမျိုးသမီးတိ ဖြစ်ခဲ့ပါတယ်။ ယင်းအပြင် လက်ဟိဒါကာမှာ လူနာ 1040 ကုသမှုခံယူနေရပြီးကေ နောက်ထပ်လူနာ 2982 ယောက်မှာတော့က နိုင်ငံအတွင်း ဆေးရုံအသီးသီးမှာ ဆေးကုသမှုခံယူလို့ ဟိန်းနေကြောင်း ကျန်းမာရေးညွှန်ကြားမှုဦးစီးဌာန၏ ထုတ်ပြန်ချက်အရ သိရပါတယ်။ နောက်ထပ်တစ်ပုဒ်ကတော့က နီပေါနိုင်ငံမှာ နှင်းထုပ်ပြို မီတာ 5630 အမြင့် တောင်တက်စခန်းသို့ တက်ခါနီးမှာ နှင်းထုပ်ပြိုကျလာလို့ နှင်းထုပ်အတွင်း နစ်မြုပ်လောက်စွာ ဖြစ်တယ်လို့ တာဝန်ဟိန်းရေလူတိက ပြောခဲ့ပါတယ်။ ယင်းပိုင် နှင်းထုပ်ပြိုကျမှုကြောင့် တောင်တက်သမားငါးယောက်နှင့် နီပေါနိုင်ငံသား လမ်းပြနှစ်ယောက် သေဆုံးလာပြီးကေ နောက်ထပ်လူလေးယောက် ဒဏ်ရာရဟိန်းခပနာ လေးယောက်မှာလည်း ပျောက်ဆုံးနေတုန်း ဖြစ်တယ်လို့ သိရပါတယ်။ နီပေါနိုင်ငံမှာ ရာသီဥတု ဆိုးဝါးနေပြီးကေ တောင်တန်းဒေသတိမှာ နှင်းမုန်တိုင်းတိ တိုက်ခတ်နေလို့ ကယ်ဆယ်ရေးအဖွဲ့တိက နောက်ထပ်သေဆုံး ဒဏ်ရာရဟိန်းရေလူတိကို ရှာဖွေဖို့ ခက်ခဲနေလို့လည်း သိဟိန်းရပါတယ်။ ဟုတ်ပါတယ် မစံတင်တို့၊ ခုတစ်ခါမှာတော့က ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ဥရောပချန်ပီယံရှစ်ဖလားမှာ စွမ်းဆောင်ရည်ကောင်းတိ ပြသထားတဲ့ နာမည်ကြီးဘောလုံးနည်းပြ ပီယာဆန်ချက်စွာ ဆွစ်ဇာလန်အမျိုးသမီးအသင်း နည်းပြရာထူးက နုတ်ထွက်လာတယ်လို့ နိုဝင်ဘာလ 4 ရက်နေ့က AP အားကစားသတင်းမှာ ဖော်ပြထားစွာပါ။ နည်းပြပီယာဆန်ချက်နှင့် ဆွစ်ဇာလန်အမျိုးသမီးအသင်းတို့ စာချုပ်သက်တမ်းစွာ လာဖို့ ဒီဇင်ဘာလမှာ ကုန်ဆုံးဖို့ ဖြစ်ကေလည်း အသင်းဘက်က စာချုပ်မတိုးဖို့ ဆုံးဖြတ်ခစွာလည်း ဖြစ်ပါတယ်။ ဒေခရီကို ဆက်လက်ဆောင်ခပါတယ်။ အဖွဲ့ချုပ်၏ ဆုံးဖြတ်ချက်အပေါ် အံ့အားသင့်မိကေလည်း လေးစားပါတယ်လို့ နည်းပြပီယာဆန်ချက်က ပြောဆိုထားပါတယ်။ ဆွစ်ဇာလန်အမျိုးသမီးအသင်းကို ကာလရှည် နည်းပြဆောင်နေလို့ ထုတ်ဖော်ပြောကြားထားတဲ့ ပီယာဆန်းကျားအနေနဲ့ လာဟင်း 2022 အမျိုးသမီးကမ္ဘာ့ဖလားပြိုင်ပွဲသို့ ဆွစ်ဇာလန်အသင်းကို ဦးဆောင်ဖို့ အခွင့်အရေးနဲ့ ဝေးကွာလာရစို့လည်း ဖြစ်ပါသည်။ အမေရိကန်အမျိုးသမီးအသင်းကို အိုလံပစ်ချန်ပီယံနှစ်ကြိမ်နဲ့ 2018 ကမ္ဘာ့ဖလားဗိုလ်လုပွဲသို့ ပို့ဆောင်ပီးခါးတဲ့ ပီယာဆန်းကျား 56 နှစ်ကျော် ပြီးခါးတဲ့ ဇူလိုင်လက ဆွစ်ဇာလန်အသင်းကို ယူရို 2025 ၏ ကွာတာဖိုင်နယ်သို့ ပို့ဆောင်ပီးခါးသည့်စို့လည်း ဖြစ်ပါသည်။ ဆက်လက်ပြီးကေ ယိုကေရက်စ်၏ ဒဏ်ရာကြောင့် စိုးရိမ်ရရေလို့ အာတီတာ ပြောကြားလိုက်ပါရေ။ ပရီးမီးယားလိဂ်ကလပ် အာဆင်နယ်အသင်း၏ နည်းပြအာတီတာက တိုက်စစ်မှူး ယိုကေရက်စ်၏ ကြွက်သားဒဏ်ရာအတွက် စိုးရိမ်မိရေလို့ နိုဝင်ဘာလ 3 ရက်နေ့မှာ သတင်းထောက်တိကို ပြောကြားခါးပါရေ။ အာဆင်နယ်အသင်း၏ နည်းပြချုပ် အာတီတာက ယိုကေရက်စ်စွာ ဒီနေ့ လေ့ကျင့်ရေး မလုပ်နိုင်ခါးပါ။ ဒဏ်ရာတိကို အတိအကျသိဖို့အတွက် လာဖို့ရက်တိမှာ စကင်ဖက် စစ်ဆေးမှုတိ ထပ်လုပ်ဖို့ လိုအပ်ပါရေ။ လာဖို့ ချန်ပီယံလိဂ်ပွဲကိုတော့ခါ သူမကစားနိုင်ရေအတွက် ကျွန်တော့်အနေနဲ့ ပိုလို့ စိုးရိမ်မိပါရေလို့ ဆိုပါရေ။ ဆွီဒင်တိုက်စစ်မှူး ယိုကေရက်စ်စွာ ကုန်ခါးတဲ့ စနေနေ့က ဘန်လေအသင်းကို ဂိုးမရှိ 2 ဂိုးနဲ့ အနိုင်ရခါးတဲ့ ပရီးမီးယားလိဂ်ပွဲမှာ ကြွက်သားဒဏ်ရာ ရဟိုက်ခါးလို့ လူစားလဲခံခါးရပနာ တနင်္လာနေ့မှာတော့ခါ လေ့ကျင့်ရေး ပျက်ကွက်ခါးစို့ ဖြစ်ပါရေ။ ယင်းအပြင် ကုန်ခါးတဲ့ နွေရာသီအပြောင်းအရွေ့မှာ စပိုတင်းအသင်းကနေ အာဆင်နယ်အသင်းသို့ ရောက်ရှိလာတဲ့ အသက် 27 နှစ်အရွယ် ဗစ်တာ ယိုကေရက်စ်အနေနဲ့ လာဟင်း အာဆင်နယ်အသင်းအတွက် ပြိုင်ပွဲစုံ 14 ပွဲမှာ 6 ဂိုး သွင်းယူပီးထားကြောင်းလည်း သိရှိရပါရေ။ ဝေါင်းနည်းပြသစ်ဖြစ်ဖို့ ထိပ်ဆုံးနေရာက တန်ဟက် ရိုက်တယ်လို့ ဟိနေပါရေ။ မန်ယူအသင်း၏ နည်းပြဟောင်းဖြစ်သူ တန်ဟက်စွာ ပရီးမီးယားလိဂ်ကလပ် ဝေါဗာဟမ်တန်အသင်း၏ နည်းပြသစ်ဖြစ်ဖို့ ထိပ်ဆုံးနေရာမှာ ရိုက်တယ်နေလို့ နိုဝင်ဘာလ 3 ရက်နေ့က ဒေလီမေးလ် အားကစားသတင်းမှာ ဖော်ပြထားစွာပါ။ ဝေါအသင်း၏ နည်းပြချုပ်ဖြစ်သူ ဗစ်တာ ပါရီယာစွာ ကုန်ခါးတဲ့ နိုဝင်ဘာလ 2 ရက်နေ့က အသင်းကနေ ထွက်ခွာလာခါပြီးနောက် တန်ဟက်က ဝေါအသင်းနည်းပြဖြစ်ဖို့ ထိပ်ဆုံးမှာ ရိုက်တယ်လာနေစို့လည်း ဖြစ်ပါရေ။ နယ်သာလန်လူမျိုး နည်းပြတန်ဟက်အနေနဲ့ လာဟင်းရာသီစက ဘွန်ဒက်လီဂါကလပ် လေဗာကူဆင်အသင်းကို ကိုင်တွယ်ခါးကလေ ရာသီဖွင့် သုံးပွဲကစားလို့ပြီး အသင်းကို 62 ရဲ ကိုင်တွယ်ခါးပြီးနောက် ရာထူးက ထုတ်ပယ်ခံလိုက်ရစွာပါ။ လာဟင်း အသင်းလက်မဲ့ဖြစ်နေတဲ့ အသက် 55 နှစ်အရွယ် နည်းပြတန်ဟက်အနေနဲ့ မန်ယူအသင်းကို နှစ်ရာသီခွဲ ကိုင်တွယ်ခါးစဉ်မှာ ကာရာဗောက်ဖလားနဲ့ FA ဖလားတို့ကို ဆွတ်ခူးပီးခါးပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခါ အကျွန်တော်မောင်နှမနှစ်ယောက်က ပြောပြပီးခါးစို့ ဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်နေတဲ့ သတင်းအစီအစဉ်တိကို Facebook page အပြင် website, YouTube, Telegram channel နဲ့ Google Podcast တို့မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ အာရက္ခပြည်သူပြည်သား ပေါင်း ဖေးဘီယာတိက ကောင်းဝီကိုက်ပြီးကေ စိတ်ချမ်းသာကြောင်း ကိုယ်၏ကျန်းမာကြောင်းနဲ့ ပြည့်စုံနိုင်ကြပါစေ။ သာယာလှပတဲ့ အာရက္ခအဖနိုင်ငံတစ်ခုကို အရောင်စုံ ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပီးခါးကြတဲ့အတွက်လည်း ကျေးဇူးအများကြီးတင်ပါတယ်။